นานาจีตันละอุจิปิ่ดบาเสาะไลตะเลสะร่อบันติอะสินเมียพะยะดงเมหิอะสินพะยะโดติอาตะนะมิยะบวะเมตระนาบวะยะล่มเหมี่ยวฉิงก็กัตตังปิ่วบะยะพะยะอะหังปะนะญีกะเลติหะเบนสะหิกามะกุณะยิกามะกุณะยะอายุ 5ပါးကိုနေခမတော်ဆွန့်လို့ရပပိတိတော်ယံပြုခြင်းကနတ်သက်ကမတတ်နိုင်တော့ပါရှင်ဖရာဘာလေးရှင်ဖရာမေရှာဖရာတပိတော်အားလဲဂေဟနိတံမေဝဥမကွာအိမကွာပြုလို့ရရဘေကုံတော်အနုစဝိကံလကုတ္တာကျင့်စဉ်နဲ့လည်းပဲလက်လျောညီတွေ့ရှိလာဘေကုံတော်မဟာတန်လွန်စွာလက်အစင်တန်းမြင်မလာဘေကုံတော်ပုံညကံမ ဒေယတမ္ပနိဗ္ဗာန်တဲ့မှတ်တဲ့အခါမှာသိပြီးတော့ဘိမမမဆုမရပဲနဲ့နိဗ္ဗာန်ကိုရစေတဲ့ကုသိုလ်ကောင်းမှုတွေကိုအာဆက်ခဏညွန်ကြားတော်မူပါဖရာဣတိတို့ဇေနပါဒညီငယ်လေးတီအာဝဆန်းရွှေနဲ့တော်ကြအောင်လျှောက်ထားရှာလီတော်တည်းအဲဒါညီကလေးကဘာလျှောက်လဲဆိုတော့၄ချက်ညီတဲ့ကုသိုလ် အလုံးပြောကြည့်လိုက်ဘယ်နှချက်ညီတဲ့ကုသိုလ်လဲနံပါတ်၁ကတဲ့အဲ့ဒီကုသိုလ်ကောင်းမှုဟာတင်းဩမကွာအိမ်မကွာလဲပြုလို့ဖြစ်တဲ့ကုသိုလ်ဖြစ်ရမယ်နံပါတ်၁ကဩမကွာအိမ်မကွာဆိုတော့ဇနီးမယားသမီးသားကိုလဲဆွတ်လွတ်နေစရာမလိုဘူးစီးပွားဥစ္စာကိုလဲဆွတ်လွတ်နေစရာမလိုပဲနဲ့ပြုလို့ဖြစ်တဲ့ကုသိုလ်လဲဖြစ်ရမယ်ဖရာနံပါတ်၁ချက် နံပါတ်၁ကအဲ့ဒီကုသိုလ်ဟာတဲ့လကုတ္တရာနဲ့လည်းလျောညီတွေဖြစ်ပြီးတော့အကျိုးရှိတဲ့ကုသိုလ်လည်းဖြစ်ရမယ်။တဲ့နီသဒနာတော်ကြီးကအလွန်ကြီးစုများတဲ့ကုသိုလ်လည်းဖြစ်ရမယ်နံပါတ်၂ကနံပါတ်၃ကတော့မဟာတန်တဲ့အလွန်လည်းအစင်တန်းမြင့်တဲ့ကုသိုလ်ဖြစ်ရမယ်နံပါတ်၃ကဘာတဲ့အစင်တန်းမြင့်တဲ့ကုသိုလ်နံပါတ်၃ကဘာတဲ့ နံပါတ်၄ကအဲ့ဒီကုသိုလ်အကျိုးပေးတဲ့အချိန်မှတဲ့တရားကျင့်တဲ့အခါတမန်တကတကုတ်တကတပင်တပအချင်းယူနေစရာမလိုပဲနဲ့လွယ်လွယ်ကူကူတရားတို့မြင်စေတဲ့ကုသိုလ်လည်းဖြစ်ရမယ်။ဘာနှစ်ချက်ပါလိမ့်အဲ့ဒီ၄ချက်ကြီးတဲ့ကုသိုလ်ညွှန်ကြားပါဖရာဆိုတော့ယဟန္တာနောင်တော်ကြီးကတွေးလိုက်တယ်အဲ့ဒီ၄ချက်ကြီးတဲ့ကုသိုလ်ဆိုရင်တော့ဘာလို့ရမလဲ ဘာနိတပညာရှိတဲ့ငါကြီးတာတုတတုကောင်းလာပေးစွာကောင်းပေးစွာတတ္တမအဲ့ဒါဆိုရင်ဖြင့်တတ္တုဘုရားရှင်ကိုတော်မြတ်ဤဂန္ဓကုတွေဂန္ဓကုတွေကြောင်းတော်ကြီးကိုကတော်ကြီးဆောက်လုပ်ပေးတော်အဲ့ဒီ၄ချက်အကျိုးပေးတဲ့ကုသိုလ်မျိုး၄ချက်ကြီးတဲ့ကုသိုလ်ဆိုကြောင်းဆောက်လုပ်ပေးတော်တဲ့ဘာဆောက်လုပ်တဲ့ အဲ့ဒီဝါမနာမေကအကူကြီးကမဟာသေနမခေအုံနာမေလေအကူကြီးကမဟာသေနညီကလေးကအဝရောဇာဘာကြီးတော့ပထမဦးဆုံးညကဟောတဲ့တရားနဲ့ခွင်းဆက်ပြန်ပြီတော့မယ်အဲ့တော့ညီကလေးနာမေကအဝရောဇာအဲ့ဒီညီကလေးရဲ့တူတော်မှာလည်းအဝရောဇာလို့မရှိဘူးလားဟာလာနှစ်ညလောက်ချာမှပဲတရားခွင်းဆက်ပြန်ပြီတော့နော် ပါမညာကအဝရောဇတူကလေးကဘာဆောက်ခဲ့ပါလဲကုံစရတာလန်ဓမ္မဗိမာန်တိန်တော်ကြီးမဆောက်ခဲ့ဘူးလားဒါတူကလေးကဆောက်ခဲ့တာအခုညီကလေးဖြစ်တဲ့အဝရောဇတူကကြည့်တော့ဦးလေးပေါ့ဦးလေးဖြစ်တဲ့အဝရောဇကအပရာဇိတာကျောင်းတော်ကြီးဆောက်လိုက်မယ်အဲ့ဒါမြေကွက်လာကြီးရွေးတဲ့ပြီးတော့ကျောင်းတော်ကြီးဆဆောက်အဲ့ဒါတူကလေးကလာပြီးတော့ဦးလေးရာကျွန်တော်လဲကုသိုလ်ပါအောင်မယ်ဆိုတော့သူလက်ခံရလား အာညင်းပဲချလိုက်တော့အဲ့ဒီမဲ့ညီလေးတယောက်ကျအပ္ပရာဇိတာဘုရားအကြောင်းတော်ကြီးဆောက်ပြီးအကြောင်းတော်ကြီးကလည်းချင်းဝါခံရလိုက်တာအဆောက်အဦကြီးမတ်တလာပုံကထိုင်းပြီးတော့မနေရအောင်တွတ်တွတ်လက်လက်မြူးမြူးကြွကြွပြန်သားမဲ့ပုံဘန်းဆိုင်နေပန်းကတိပန်းလက်တိဒါဘုန်းကြီးတို့ပထမညကဟောတော့ကဦးမြင့်စိုးတို့ဟောလာလှူဒန်းထားတဲ့ပိဋကတိုက်ကိုဘုန်းကြီးနမူနာပြခဲ့ အဲ့ဒီပိဋကတိုက်ကိုကြီးလိုက်ရင်ထက်မှာပန်းဆိုင်တွေပန်းကက်တွေထည့်ထားတယ်ဒီပန်းကတော့ခင်အားလျော်စွာအင်္ဂရိပန်းတွေပေါ့အဲ့ဒီခေတ်ကရွှေနီတဲ့ဗါတဲ့
ชวยนี่เนี่ยปังใส่ปังแกดิลุถ่าเด้อบ่จี้มาไล่ถ่าดูเด้อจิตละปุตตะนังก็มาไทมูดิเนี่ยเพิ่นมาซอดเด้อซอดนี่ละจิตละตอนน่ะซอดออกนี่ดิดูเด้อใต้จี้ตัวเองปุตตะนังนี่ก็ไฉ้ตัวเด้ออ้าวกูปุ่ยไอ้จ่ะตัวเด้อบ่อ่าม้อมันนี่เมียลุเมียมาปีมาดูเด้อจิตละปุ่งกั่วถ่าชวยตะกงพะยาใบพะยาแลยางงงก็ชวยตะกงพะยาหาดูเด้ออลองจี้มาบ่เด้ ดูเดจีมาตะลาปงง่ใต้ตั่วละเดปงท้ายละเบ้กะเบ้ผู้พะยาหาตั่วนี่ดาเบ้ตะคาเดจี้อ่ะมีทุกข์ปัญญากะบังกะดอมมาอ้ออยะบะเดกระเด็งนี่บาเบ้เนี่ยตีซอกกะเดชุดกงพะยาจี้บาเอ้อดออะดิเคนงะตีซะไลเดพะยาเจ้าหนอจี้หาแลเบ้ดูเดใต้จี้มาตอแลปุตตะนังก็ตั่วละมิ้วจั่วนี่เดเจ้าหนอจี้กะ ไอ้เจ้าหนอยี้เนี่ยตันลงนี้ดิมาสวยตาอสิดิเนี่ยปังแกดิพอพี่တော့ไอ้นี่มาตะแกเจ้าตันบารมีอ่ะดิบาดิเนี่ยเจ้าเมยนาดิซีเฉ่พี่တော့ทับพี่ไอ้นี่ตะกั้นบ่าวนี่มาไอ้นี่ตะกั้นบ่าวนี่มาแล้วเป้เจ้าเมยนาดิซีเฉ่พี่တော့ทับไอ้นี่เจ้าหนอยี้เนี่ยบิเรมอกอะเปญโกจี้ละหินเนี่ยเจ้าตะกาก็ ตุ้ยเจ้าปั๊บปั๊บแลมาแลเปญีงวยไม่ก้าวน่ะดิมาสิเจนเนาะปั้งแก่ดิปั้งเมนดิใส่ดิบาดิใส่ปั้งอู้หีนี่บ่เจ้าหนอจี้เนี่ยปั๊บปั๊บแลมาแลเปหาล่ะนินซีโตเจ่ยงเนาะกะม้งเนาะขัดตาโตสีสวาโตยันดิบ้านแลป้นเนี่ยอะเป็นนี่บ้านตะคู่ก็ไม่จำยาอ๋อซะเบ้โตดอนาโตตอกะโตญัดลีโต อาเป็นสงปังสงใส่พี่တော့เบยาที่มาสู่ปั้นหมดนี่เนี่ยผู้ป่วยเวชาผิดเดียวสีมาไล่เด้อไอ้หลุปั้นนี่ปั้นนี่อุ้ยนี่ดิใส่พี่เด้อเนาะไอ้เจ้าหนอจี้อ่ะอาเป็นก็ตะเด็งมาพ่นขึ้นไล่ลงสิยีกันนี้ดิเด้บาดิเด้ยีกันนี่บาดิซ่บพี่တော့ไอ้ยีกันนี่ก็เด้อแท้กูยีปั้นนี่ดิปั้นถั่วนี่เด้อปองตาตระกะไอ้ตรงนั้นเด้อมอเตอร์เมียนปอตะลาบ่าวนี่တော့ไม่ตีบ่ฮอกล่ะ ยีบ้านนี่ก็ก้องนี่ก็เผ่าพี่แล้วปั้นนี่เด้ไอ้ยีบ้านนี่ดิมาตะคายีมุ่งยีม้อดิชุมิ่ดะปกติอมวยนั่นตานั่นยะตออ๋อเนี่ยไอ้นี่มาปั้นบ้องซုံนี่ฮาล่ะนับพี่တော့บ่าတော့อะล้อมวยเด้ยีมุ่ยดิบ่าတော့แท้ทาดิเด้ไอ้ดาปั้นนี่ก็แลพี่แล้วยีบ้านนี่ก็แลพี่แล้วเผ่าจะนี่ไอ้เหล่าเที่ยวเจ้าหนอจี้โตตีๆคั่นๆดิซะไล่ไปเจ้าหนอจี้เด้มาแลเป้ อันนั้นมีมาได้เยี่ยยะตึบบินีดิบาใส่เดเอ้อดาดิดิใส่พี่တော့เมียคินหละละใสๆนี่บาดิเด้อเอ้อเมียคินซินลีตีซ่บไปတော့ไอ้เมียคินนี่จะได้มาตําแหน่งเดยะจีเงินใส่ซ่พุบประดาเนี่ยต้อยะเปาะบาตอตะไลสั่นลีดิเอ้อดาก็ตะแก่เจ้าตันบารมีดิโกยุทธุดิตะแก่โกยุลงจั่วออตีซ่บไปတော့ไอ้ดาท้าไล่ท่า ไอ้เจ้าหน่อยอยู่ตัวอเมรันจี้ไปတော့ม้อมมันนี่เด้ไอ้ม้อมมันเนี่ยกู้ตัวเจ้าตะฉิ่มมาบลาวทีอ่ะอาจุบไปมะเลยสรุปတော့สောက်หน่าจี้บ่ไอ้တော့เจ้าหน่อยจี้ก็ตายเอาผันนี่ได้တော့ไอ้นี่มาปูระทูช้าดาก็တော့ดีนี้ขึ้นมาတော့พญาทวาผู้โบเจ้าทวาผู้ด้วยลังก็တော့อังกฤษลังดีสောက်หน่าเยแม้ก้าวล่ะพี่ ไอ้อวรสักก็တော့ตู้เยเจ้าเนี่ยก็ตั้วแม่ลังกะนี่ดิไอ้นี่ลังกะนี่ดิอ่ะคู่ลูกอ้อก็တော့อังกฤษตาเนี่ยลุบพี่တော့อังกฤษตาเนี่ยอปอมาတော့ตะแก่ก็จุยเปียจောက်เปียดิจောက်เปียก็แลกุ๊กขิจุยเปียจังหมดพูดังแก่ฮอดล่ะดิจောက်ซิ้งดงนี้ดิบ่ฮาล่ะตะแก่จောက်ซิ้งดงนี่ก็ปามะลิดิหลัวพี่တော့มาอ่าดาขึ้นไล่เด้ขึ้นพี่တော့มาไอ้นั้นเนี่ยเบ้ตะเพชะมาแล้วเป้ တကယ်တန်ဖိုးရှိတဲ့เจ้าမေရနာဒီကိုပါလမ်းကိုအနားတက်ခဲ့တဲ့ဖော်ပေးထားတယ်အဲ့လိုဖော်ပြီးတဲ့ခါမှာเจ้าတော်ကြီးရဲ့ထဲမှာရှိတဲ့တစ်ပင်ကြီးရဲ့ခြေရင်းမှာတကယ်เจ้าစိန်တုံးကြီးတယ်ပါကြီးတယ်အာတကယ်เจ้าတန်ဗရမညာအတုံးတွေကိုအရင်တုံးတွေရောအရင်တုံးတွေရောဒီတိုင်းပဲစုပြုတ်ထားလိုက်တယ်အဲ့ဒါเจ้าတော်ကြီးကသူစိတ်ကြိုက်စီမံပြီเจ้าတော်ကြီးကတီတီခန့်ခန့်ပေါ်ထုံးပြီး
ဖယားလည်းလျှောက်တော့မြတ်စွာဘုရားဝိပဿနာဖယားကြွလာ
ลาถาวิปัตติพะยาศีกรอมญัตติอาตนะเนยมะอุทธายะอัฏฐะยเวกันฑะกุริกันฑะกุริเจ้าหนอจีสีโตอภิมุขังศีสุอุตติยจั่วลาติสีโตกุเตเจ้าหนอจีเยปัปปะเลนะปริคิติปิฏฐวะวัมปะฉัญญะยุทธะเปกังกะวะกิฏาฉะยุทธะกังกะยรณะราเตเจ้าเมยรณะอสุโบญีโกอัลลกิตวะจิสุรา ดวาระก็ได้ดักกาวะเนี่ยอัฏฐาติยัตตะนะมุกะเลยพี่พญาศีเนี่ยจั่วละยอตึกตันโมชิเตเจ้าเมยรณะดิไอ้หลุลั้นดิมาแล้วเท่าละอะระมะเนี่ยม้อมมาฉะเลถ้าเจ้าหนอจีมาแล้วอกုံลงตะเจ้าลงมาชวยดิเนี่ยเมียดิเนี่ยสิ่งดิเนี่ยบารมีดิเนี่ยสีเจถ้าดอเมียสอพะเจ้าเนี่ยก็บ่วนเนาะบ่เด้วนเตล่ะ พญาสิยัดตั้งไล่ไปวิปัตติพญาพญาเลยย่อเจ้าตะกาก็เปียยี้เปียบี้ละเมษสาพญาอลุคคมะพญาอลุคคมะพญาเนี่ยต้องงาပြောเลยพญาก็ไม่หลุดတော့บ่พญาเจ้าหนอจีก็อลุมคันบ่อลุคคันนี่ล่ะอลุมคันนักขาเจ้าตะกาแล้วเปียยี้เปียยาผิดตัวอะนี่ผิดတော့มาวิปัตติพญาก็ยันนาจีหนองหนอจีมหาเถนะโกหลั่นจี้ไล่ มหาเถนะยันน่ะชัดๆยิ้มมิเด้ยิ้มมิတော့ญีကလေးကိုလက်ရပြီးတော့ခေါ်တယ်ခေါ်လိုက်တော့ญีလေးလေးရောက်လာရောယန်းနာကြီးကတော်တော်လေးပြလိုက်တယ်အဲ့ဒါပြောတော့ญีလေးကအထာပေါက်သွားပြီငါญีတဲ့မြတ်စွာဘုရားမင်းเจ้าကိုအလှူမခံတော့ဘူးအလှူခံဟောတယ်လို့ရှောက်ပြီးတော့လို့ญีကလေးကိုဘုရားကိုရှောက်ဖို့စကားကိုတော်တော်လေးသင်ပေးလိုက်တယ် အဲ့လိုသင်ပေးတော့မှညီလေးကဖယားစီရောက်လာပြီးတော့မြတ်စွာဘုရားကိုရှောက်ပြီးမြတ်စွာဘုရားဖယားစီကိုတော့မြတ်ကဒီเจ้าတော်ကြီးကိုစောင့်ရှောက်ထိမ့်သိနေเสียမလို့ပါဘူးဖယားအရှင်ဖယားတို့ကသစ်ပင်ရိပ်မှာခိုးပြီးတော့နားနေပြီးတော့လိုရာကြွသွားတယ်လို့ပဲเจ้าတော်ကြီးလည်းရှင်ဖယားတို့ကသတင်းသုံးနဲ့သတင်းသုံးကြပါဖယားเจ้าတော်ကြီးကိုစောင့်ရှောက်ဖို့တာဝန်တပည့်တော်တာဝန်ထားပါတဲ့ဘုရားတာဝန်နဲ
ကျောင်းကြီးကသိတ်ကောင်းနေတယ်ရတနာမျိုးစုံနဲ့စီချေထားတာဆိုတော့တခိုးရံလွတ်ပါမလားအဲ့တော့ဖယံကတလောက်လက်မဆောက်ဆောက်နိုင်တော့မတ်တော်လို့မြေရတနာတွေမြေလူတွေကလာခိုးရင်ဒီဖို့ကြီးတွေလက်ငါဖို့ကြီးသူများတကာတွေကပိုက်ဆံအကုန်ခံပြီးတော့လူတာတော်မှစောက်စောက်ပါမရဘူးလို့ပြစ်မှန်းပြီးရောင်းတကာအပြစ်ဖြစ်တော့မယ်အပြစ်ဖို့လား တပတ်ကလည်းတော်ယုံတန်ယုံကိစ္စကတော့ဘုံကြီးတွေကစောင်းစောက်ရမယ်တကားတွေလူသားတွေပစ္စည်းအသုံးဆောင်တွေကဘုံကြီးတွေကမပြည့်စည်အောင်စောင်းစောက်ရမယ်မစောင်းခောက်ခရင်ဝိနိပါတိကဒုက္ခအဘံဆိုတာဘုံကြီးတွေမှာအပြစ်အာမသိရပါတယ်အဲ့တော့ကိုကစတဲ့ကမစောင်းစောက်နိုင်ရင်လူကလေးကလက်မခံနဲ့ဘုံကြီးရဲ့တော်เจ้าမှာဘာဖြစ်စီမှမရှိတာအဲ့ဒါပါပဲဘုံကြီးစွန်းစားရင်သဘောလည်းမရှိဘူးဖျားပေါ်ထိုင်စားလိုက
ตะกาลาพี่รอหลู่ดอตะกาลอพ่อนี่ดอจองกพ่อนี่อ่ะมันนี่ดากะเมียเดคยีแห่นากะเมียดอตะกาลุปิสิปี่ยวตวายินตะกาลุอ่ะพ่อนี่ก็ปิดติมาอะปิดติยินกุโตตะเปไงยะตะบิดาด่าจองตะชะอะต้องจะเดจองน่ะตวาหลู่บาลุพ่อนี่เอ้อล่ะดิอลุมะคันมุบ่เอ้อดออะค้อนางะตะกาลิชะดาตึกตะบาวะจะเดอะศีพะยา อาศีพญาโดกะฉันดาสวะตรินตรงมาพะยาสร้างช่อมแม่ดาวันตุ้ยแห่ดาวันบรุดาวันเดเจ้าตะกาแห่ดาวันบ่ดาเนเจ้าตะกากะไอ้เจ้าหนอจีโกฮาละนำมาอศีเมฮอละม้อมมันบ่ปิเสมบ่เจ้าหนอจีมาชื่อเดติเป็นดิปั้มเมนิยีล้อมบ่เดมาลีดิบาคั่นท้าไล่ไปตะลวนเลยบ่มาคั่นไล่พุล่ะ ฮัลล่าเจ้าหน่อยยีชีตีถ่าอ๋อบ่ม้อมมาทิ้งเบ้บ่ตาวันใบมาดะกังก็สีมันไปไล่เดเอ้อสีมันพี่รอดะกังก็บ่าเปียวเลยสรอกตาตะโออำมองเนาะอ๋อตุ้ยะตะลวันนี่ฮัลล่ามาลีนี่ยีล้อมแม่ปกกฎิโกขึ้นมาดาตะอำมองเนาะอุษิงเกนวะปะซูกะบายเพียงดอละกา ปิสิมาเทพนาวะตาวณีติณีขွက်ณีဖြင့်တော်၎င်းအာတယယူရေခေစံဒီသွားတဲ့ပုဂ္ဂိုလ်တွေကိုတော့နိဝရိယတတ္တမြေပိပညာကုန်လော
ဟာထေနာလက်ဖြင့်ဘေးတဝါယူ၍ဂေးစံနေပနာသွားတဲ့လူတို့ကိုလာမောင်းဝရိထမတမ်းမြကြပါကုန်လင်အမောင်တို့တဲ့ဒီထဲမှာရှိတဲ့ကြောက်တံဗရမညာတွေကိုဟာလာရွှေတွေရောဟာလာလက်တကုံးစံလောက်ယူရင်တော့ဘာမှအပြောနဲ့ယူပါစေအာတောင်းလိုက်တင်းလိုက်ထည့်ယူရင်တော့မောင်းတို့တမ်းမြကြအဲ့တော့သူကဘာကြောင့်အဲ့ဒါကြီးညာတယ်လဲဆိုတော့ ဟာလာလမ်းဘေးကစကြောက်တံဗရမညာတွေစိတ်တုံးကြီးတယ်ဟာလာကြောက်စိတ်တုံးကြီးတယ်ဒီတိုင်းမဲ့သစ်ပြောင်ဖြောင်ချထားတာဆိုတော့သူကလက်တကုံးစာယူရင်တော့ယူကြဆိုတော့လူတွေကလာပြီးတော့ကြောင်းကိုတရားနာလာကြလိမ့်မယ်အဲ့တော့ပစ္စည်းမလို့လာပြီးတော့တရားနာလိုက်တော့တရားနာရင်ကျင်납ပြီတဲ့သူကြောင့်ကပစ္စည်းခိုးကြည့်ရခိုးပါစီဆိုပြီးတော့အရင်ကြောင်းကပစ္စည်းလက်တကုံးစာယူခွင့်ပေးလိုက်ဘလာပေးလိုက် ဆင်းရဲသားဆိုရင်လက်နှကုတ်စာတော့ယူခွင့်ပေးမယ်ချမ်းသာတဲ့ပုဂ္ဂိုလ်တွေကလက်တကုတ်စာတော့ယူသွားတဲ့တဏ္ဍာန်ဝင်လေးကတော့တောင်းနဲ့တင်းနဲ့ခွက်နဲ့ထည့်ယူရင်တော့ဘာလုပ်မလဲတားမြစ်လိုက်မယ်ဆိုတော့အမလေးဘာပြောကောင်းမလဲတရားပွဲစေထိုက်တာလူတွေကိုဟုတ်ကလားကြောင်းကြီးလည်းလှတော့ကြောင်းကြီးလာကြီးကြဖယားကလည်းလာပြီးတော့ဖူးကြပေါ့ဖယားဖူးခြင်းလိုလားပစ္စည်းလိုခြင်းလိုလား ဘာပြောကောင်းမလဲတရားပွဲနှစ်ကြိမ်တော့မကျင်းပါရဘူးအဲ့ဒီအကြောင်းတွေကအကုန်လုံးဗရမညာတွေကြောက်တယ်ကုန်သွားပါလေရောမြေကြီးကြီးတဲ့ကြံရက်တဲ့တချို့မြန်အင်္ဂရိနဲ့စထားတဲ့ကြောက်တုံးတော့မရရအောင်ဖော်ယူသွားကြောင်းနဲ့ကြီးမှရှိတဲ့စွန်ကုတ်ထားတဲ့ဗရမညာတွေလည်းခါတဲ့ခါချစ်ချုပ်ယူသွားကြတာပဲကြောင်းကြီးလည်းတခါအတော်လေးကိုပဲအယုတ်ဆိုးကြံရက်ကင်ကိစ္စမရှိဘူး ငါเจ้ามาခုလို့တရားဝဲကြီးစီပြီးတော့လူတွေလမ်းနာတာပဲငါတဲ့အမြတ်ပဲဆိုပြီးတော့အဲ့ဒါပြည့်သွားတဲ့နေရာတွေပြန်ပြင်းယရနာတွေထဖြစ်လောက်လိုက်ထာနောက်ဆုံးเจ้าတကဘုံဘုံကြီးလဲပြီးတော့မွဲသွားရှာပြီတဲ့အိမ်မှာပစ္စည်းရှိသေးလားအဲ့ဒါသုံးကလောက်ပဲပြန်ပြီးတော့ပြင်လဲရတယ်နောက်ထเจ้าတကလည်းမွဲသွားလို့เจ้าကြီးလည်းပြင်လို့မရတော့ဘူး ပဲထီအောင်ဆိုးမှတော့နောက်ဆုံးတော့เจ้าတံဗရမညာတွေရှိမိတွေဖြုတ်อยู่တဲ့အပြင်သစ်ပင်တွေပန်းပင်တွေပါဖြတ်อยู่ကြတာဟုတ်လားဘုန်းကြီးတို့အခုမြို့မเจ้าတကဦးမြင့်စိုးတို့ဖရာတော်စိတ်ပူမိသေးဟုတ်ကလားဖရာရဲ့ပပလက်မှာပန်းပင်တွေလည်းရောင်းဆုံးပဲအမျိုးစုံစိုက်ထားရတဲ့နေ့တော့ပန်းခုတ်သူလည်းပေါ်လာဥမှာပဲဟုတ်ကလားကဲထားအဲ့လိုယူတဲ့ခါရောက်တော့เจ้าတကကအဲ့ဒါအကုန်ကျင်တတ်တယ်ကဲ
ကိုယ်တော်ဘယ်ပေါ့နောက်ထပ်ငါစီဝပြန်ပြီးတော့ရှာမယ်ဘာလုပ်မလဲစီဝတက်စလို့ဒီတစ်ခါစီဝတက်လာရင်ကြောင်းတော်ကြီးငါပြန်ပြန်အောင်မယ်ကြောင်းတကားရဲ့စိတ်ဓာတ်လူယူစရာမကောင်းဘူးလားအဲ့ဒါတခုတော့ရှိတယ်ကြောင်းတကားအမြဲတမ်းခရုစိတ်ထားကြတော့ဗရမညာတို့ဒီတစ်ခုရှိတယ်အဲ့ဒါကဖယားရှင်ရဲ့ပလင်တော်ရှေ့မှာအယောင်လွတ်တဲ့ဗရမညာကြီး အဲ့ဒီဗရမညာကြီးကအမြဲတမ်းအယောင်ကြီးထွက်နေတယ်ထွက်တော့ဗရမညာရောင်ကြောင့်ဖယားရှင်ရဲ့မျက်နှာတော်ကပို့ပြီးတော့တင့်တယ်လာတယ်ဖယားရှင်ရဲ့ခန္ဓာကိုယ်ကထွက်တဲ့အယောင်ကြောင့်ဗရမညာကြီးကပို့ပြီးတော့လှလာတယ်ဗရမညာနဲ့ဖယားလိုက်ဖက်ညီမနေဘူးလားအဲ့ဒါဗရမညာကြီးကတော့ကြောင်းတကာအမြဲတမ်းခရုစိုက်စောင့်ရှောက်တယ်တနေ့ရောက်တော့အဲ့ဒီယွာတဲ့ကလုံးဝတရား နာဘူးကြီးမရှိတဲ့လူတယောက်ကတရားပွဲမှာပန်းလာပြန်ပြီသူကလည်းယွာတဲ့မှာနာမည်ပြက်ကလည်းရှိတယ်ခြေစောလက်စောဟာလူကြီးလမ်းနေပြီဟေးသိထားကြအဲ့ဒါသိထားပြီးတော့စောင့်ကြည့်နေတာပဲစောင့်ကြည့်နေရင်လည်းဘာဖြစ်လာတော့အဲ့ဒီလူကြီးကလည်းပဲတရားပွဲနောက်ဆုံးမှနေရယူတယ်လူတွေလည်းတရားနာကြရောတခါတည်း လူမြောက်ကြကအသာလက်တိုးဝင်လာလိုက်တာနောက်ဆုံးတော့ရှေ့ရောက်လာပြီရမလာဘူးလားအဲ့ဒါကြောင်းတကာကလည်းအကဲခတ်နေတယ်ပေါ့အကဲခတ်နေနေဖယားကလည်းတရားဟောလိုက်တော့တရားတဲ့မှာအာယုံစောကြလွားပဲကိုကြလွားတရားတဲ့မှာလည်းအာယုံစောလေးကြလိုက်ကြရောအဲ့ဒီတကာကြီးကဗရမညာကိုလစ်ပြေးပြီ တရားပေါ်လဲပြီးတော့ဗရမညာကြီးရှိသေးလားအဲ့ဒီမှာကြောင်းတကာရင်ခွဲပက်လက်ဖြစ်ရပြီအတော်လေးကိုအသေးကမတ်ခံစားရတာပေါ့
Ari jama phaya go tu sauk de. Mya sa phaya de pi lo di ni yin chu de phaya. Jao no ji ya baramya de sain ni chao pi sui de khwa dong ga. De pi lo phaya dong jing dong ga pian pi lo a te mo ma ta sin ga ya. De pi lo le si bo yin long wa mwe ga pi phaya. Aku do jao no ji pi da pian pi nai ga ya la. เออล่ะเจ้านี่เปลี่ยนเปลี่ยนตะบี้ดอสีบ้าคู่ช้าเลยบาดเถอะพะยาตะบี้ดอตะเช็ดคลีมาสีกั่วตาสีเป็ดตามาสีกูพะยาอะคู่บารมีญาณีอโคขันยอดตะบี้ดอพะยายีนกวนน่ะจะมะตะขันซ้ายาบาดเถอะพะยาน่ะเมญีเนี่ยเมยกะพะยาโกชอบบาเลยยออะละพะยาโกชอบตะพะยาสิงห์บาไม่เลยสะดออุปาทกะจ้องตะกาจีอาตนะมะมิเยตันตะกายสีบ้าองค์สาเดโก บะเรหิตะบาตูโรกะอานาระหะนะมะยุสาวเสจีงากาตองปุจิงาตะก้อตีนุณะตะนันติมุบาลาตะกาจีเตเจ้าตะกาจีกู้เยปิสิโกบะตุมะมะยุนัยอ๋อตะกาจีตะนัยโลยะนิดีโลพะยากะอะเยอะเมตะกาเปียวไลอะริสะกาเลเจ้าย่อเจ้าตะกาอ้าเป็ดตวาอ้าเป็ดตะปิโรบาช่อไลเลสะร่อ บันติบုံတော်ရောင်ထလည်းတော်မူသောမြတ်စွာဘုရားအိသယင်းကိုအာရိကတဝါအစပြု၍မာဖယတပိတော်ကိုအဘိဓဝနိုင်တကလူနှိမ့်ဆက်ညင်သေး၍မမတန်တကံပြပြောပြစီဥစ္စာတွေကိုအနိကတတ္တပိမြောင်များလှစွာကုန်သောရာဇနဝဘယင်တို့ကလကောင်းသောတာဝတခိုးတို့ကလကောင်းသမထနာမ ยุสาวณญิงามสวัสดีมาตุผิดปะตะตรีพะยาเอกินาปิมีริกะแลเปมัมมะตันตะกันตะบิรอยะปิสิติโกมาตะชะตุมะลองแน่ไหนมาเสตรีพะยาอุตตะกินายีริกะแลเปมาพะยาตะบิรอยะปิสิติโกมาตะชะตุมะเหมียวไหนมาตะตรีพะยาอิติยิโตอุปัตตะกะดายะกะติอาวะสันสุวินะโดจันอาว ดรากานโนเจ้าตะกันไอ้สุตองไล่ตาบาแลตู้เยปิสีโกเดเบลุบะยินดีกะอะผิผิเบลุตะโคดิกะอะผิผิตู้มะเปยเยเบลุมะมะอยู่ไหนมาสิเนฮาละนอกซอมีดีกะแลมะลองมาสิเนยีดีกะแลมะเหมียวไหนมาสิเนลุมีเปยีบีกะอะซะตู้เยปิสีโกเบลุมะมะเผ็ดสีไหนมาสิเนสุตองไล่ยอ ไอ้สุตตาเมไอ้บัวสีบัวยีเปลี่ยนจูซาชาจ้องนี้တော့เปลี่ยนเปลี่ยนแก่บัดเด้อไอ้บัวก็เลยกวยลงก็ย่ออไอ้ตะกากะเลหาจ้องตะกาตาวรินทานับปีเด้เป็นนับปีเด้อะแล้ว 92 เนกานโตจ้องเยกุตุติวันไล่จะอ๋องโซเยเอลุจ้องสะเดกุตุหาอลนสังเกตละบะเดดาจะเบกวยไปตาเลบะจิตตาจิตตมิปองโนวิหารดานาจ้องลุดานาမျိုးติมุฑตตะพะยาศิโกรอเมตโตติเตถันตมตังอามญะซ้องหุเยฉิจิโรมุยะบะเปอิเยปกละอาจินปกโกรโตติดันดานาอริดานาโกตระณีเปลุจะเลกงอิ ตัปปตุขังอลงสงฆ์ต่ออโจชันตาโกละบันติยัตตะปะเปอิอิริตุปะกวาบงโนชาวปะตะคันพะยาศีติอาวาสกะรุณาศีลวันปัญญาอาภิญหาจะระมะเกบะเปตะดีตระกังโนจ้องหลุดานะกันอโจမျိုးสงไปเด้บาမျိုးสงไปတော့ ခုမှတတော်ကောင်းတို့လက်ထက်ဟုတ်လားတဲ့စက်ကူကအကြောင်းကခုမှစတော့မယ်အဲ့ဒီတတော်ကောင်းတို့ဒီမှာဝေထားတဲ့တရားစက်ကိုစာရဲကိုကြည့်လိုက်မယ်ဆိုရင်ဟာလာအပိုင်းတင်းအကျိုးပေးစုံလာကြောင်းဒါနတွေ့လာလိမ့်မယ်အဲ့ဒီမှာဘာပြောလဲဆိုတော့အာနတော်ဘလတော်ဟောဒီအာနတော်တမင်းအဖျော်တွေလှူတယ်ဆိုတာဘလတော်ခွာပလတ်ကိုလှူတယ်ဟောဒီဖြစ်၏ ตระกานတော့အများစုကတော့ဆွန်းလှူတယ်ဆွန်းလှူတယ်လို့ပြောကြတာပေါ့ဒါကမျက်စိမြင်ကွင်းကပြောတာ
ตะคู่ตะคู่ก็ต้องตับบิโซยินตระกาวเนาะมันตะสักคู่เนี่ยญาณสักคู่บันตะคู่ก็แลมันตะสักคู่ก็มวยยาบะญัสิเยเมียนกวนญาณสักคู่ก็ญาณเมียนกวนลูกเมียนกวนบันตะคู่เมียนกวนตะคู่จี้อ่ะเดมันตะสักคู่มวยอ่ะญัสิเมียนกวนเนี่ยจี้ပြောရင်တော့ซ้นหลู่ดาပေါ် ဟာလာဟင်ကကြက်သားဟင်းနဲ့ဟုတ်လားအစိမ်းကြောနဲ့တောက်တောက်ကြောနဲ့ဘာနဲ့လှူတဲ့ပေါ့ဒါကမန္တဆက်ကိုမွေးရပါမျက်စိရဲ့မြင်ကွင်းတကယ်တန်းကအဲ့ဒီဆုံးကဗရဏမဟုတ်ဘူးအဲ့ဒီဆုံးကိုစားပြီးတကဖြစ်လာမဲ့ခွန်အားပလာအာဟာရတတ်ပြီးဖြစ်လာတာပေါ့ဘာပေးပါလဲခွန်အားပလာဘာပေးတော့အဲ့ဒီဆုံးကိုစားရမှာအသက်ရှိမှာပေါ့ ဒါကြောင့်ကိုယ်စိတ်တဲ့ဘာအောင်မလဲဆိုတော့အသက်ရှိခြင်းအလို့ခွန်အားပလာကြီးမားတဲ့အလို့လို့ညာနာစကုနဲ့မြင်လိုက်ပါဘာနဲ့မြင်ရမလဲအဲ့လိုမမြင်မဲနဲ့ငါဒီနေ့ကြက်သားဟင်းနဲ့ဆုံးကလိုက်တဲ့ဟာလကဇုံရဲ့ကြော်လေးနဲ့ပါလိုက်သေးတောက်တော့ကြအစိမ်းကြော်အငန်းကြော်လေးပါလိုက်သေးဒီလိုအဲ့ဒီဟင်းတွေကိုစွဲသွားရင်သေကာနီးမြန်ဒီဟင်းတွေမျက်စိရဲ့မြင်သေးလိုက်ရဲ့ အဲ့ဒီဆုံးတဲ့ဟင်းနဲ့မှာတော့ပြီးတော့ပိုးကောင်ဖြစ်တတ်တယ်။ဒါကြောင့်ပစ္စည်းကိုမမြင်နဲ့။ဘာကောမမြင်နဲ့တဲ့။အဲ့ဒီပစ္စည်းကဘေးမဲ့အကျိုးတရားကိုသွားမြင်ရတယ်။ဟုတ်လား။အသက်ရှည်ခြင်းအလှူပြီးတော့ခွန်အားပလတ်ကြီးမားခြင်းအလှူလို့မမြင်ရပေဘူးလား။ဒါကြောင့်ဆုံးကိုလှူကံခွန်အားရပါတဲ့။ဝဋ္ဌတဟောတိဝဏ္ဏတော ဝဋ္ဌတအဝတ်သင်္ကန်းကိုလှူရခြင်းဒီဝဏ္ဏတော်အသားရည်အောင်စင်လှပခြင်းကိုလှူသည်မြည်သည်ဟောဒီဖြစ်၏တတော်ကောင်းတို့သင်္ကန်းလှူတယ်လှူတယ်နဲ့အပေါ်ရမန္တဆက်ကိုမွေးရမျက်စိနဲ့ကြည့်ရင်တော့သင်္ကန်းဟုတ်တာပေါ့အမှန်တကယ်သင်္ကန်းဟုတ်ရလားလို့ကြည့်လိုက်တော့အဲ့ဒီသင်္ကန်းဝေးရမှာအချားဘူးလေလုံးကြုံမယ်မလို့မဟုတ်လားအဆက်လက်မကာွယ်ဘူးလား အရှင်တို့ကာကွယ်မယ်အချမ်းဘုကလည်းကာကွယ်မယ်အော်ချင်းတို့တန်းတို့ကိုကြိုက်အောင်မတယ်လားအဲ့လိုသင်္ကန်းဝတ်လိုက်မှလူဟာလှမ်းပါတင့်နေပြီးတော့လှမ်းမယ်ဒါကြောင့်အဝတ်သင်္ကန်းလှိုက်ပလားဆိုလှမ်းပါတင့်နေခြင်းအလှူတဲ့ဘာအလှူတဲ့အေးအဲ့လိုအဝတ်လူကအရှင်လှဆိုတဲ့ဟာမျိုးထိလှမ်းမြင်ထားနောက်တခါသုံးကယာနာတော်ဒုက္ခတော်ဟောဒီရင်ရထားကိုလှူတာဟာတဲ့ ဣရိယာပုတ်ချမ်းသာခြင်းအလှူအာချီချင်းလမ်းလျှောက်ရရင်တိတ်ညောင်းပင်မမှာပေါ်ယထာစီကာစီတော့တက်တာမသွားဘူးလားဒါဖြင့်ခန္ဓာကိုယ်တက်တောင့်တက်တာသွားလာနိုင်ခြင်းအလှူပေါ်အဲ့ဒီအကျိုးကိုလှမ်းမြင်လိုက်ဟာလာမတ္တကလှူသူမြန်ကနောက်တခါဒီမတ္တဟောဒီစကုတော်စီမိအလင်းရောင်လျှောက်စေအလင်းရောင်အဲ့ဒါလှူတာတွေကမြင်ကွင်းကိုပြတ်သားအောင်မြင်အောင်မလုပ်ဘူးလား ဒါကြောင့်မျက်စိအလှူပဲပါလှူတော့အဲ့ဒါအဲ့ဒီအလှူ၄မျိုးကိုတက္ကံကရှောက်နေတာမြတ်စွာဘုရားတပည့်တော်ဆုံးကိုလှူကခွန်အားရသင်္ကန်းလှူကအရှင်းလှဟာလာရင်ကိုလှူကချမ်းသာရမိကိုလှူကမျက်လုံးလှဆိုတာသဘောပေါက်ပါတယ်ဘုရားတပည့်တော်အဲ့ဒီအလှူ၄မျိုးမလုံးနိုင်ဘူးအလှူတစ်မျိုးလှုပ်ပြီးတော့၄မျိုးလုံးရတဲ့ကုသိုလ်ရှိပါသလားဘုရား မကဲ့နော်အလှူတစ်မျိုးလှုပ်ပြီးတော့ပါတော့အကျိုးကအခွန်းနံကလေးမျိုးလုံးရတဲ့ကုသိုလ်ရှိပါသလားဖယားလို့အဲ့ဒီတကံရှောက်တော့ပါဖယားစင်ကသောသတ္တဗတ္တတော်ဟောတိယောတတံဒီဥပတယံတကံတော်ကလေးယောပုဂ္ဂလအချင်းပုဂ္ဂိုလ်တစုံတယောက်ဒီဥပတယံဇေယတဇဂူကြောင့်ဖယားတတံလက်ဖြင့်ရေတို့ရေကံစတဲ့သာသနာအဆောက်အုံကြီးတွေကို ဒရတိပေကံလှူဒန်းလေဤ။တော့အဲ့ဒီလိုလှူဒန်းပေကံတဲ့ပုဂ္ဂိုလ်မျိုးသည်နဗ္ဗတာတော်အလုံးစုံကိုလှူရရောက်သည်ဟောဒီဖြစ်၏။ဣတိသူဘဂဝါဘုံသောခြောက်ပါသခင်ဖယားရှင်သည်အောစကရုဏာရှိသွန်ပညာအဖြင့်ဟာကြရမကဲပါဘေတတိ။ ဒါကောင်းတော့အလှူတစ်မျိုးတည်းနဲ့အကျိုးလေးမျိုးလုံးပေးကြည့်ရင်ကြောင်းလှူပါတဲ့ဘာလှူပါတဲ့အဲကြောင်းလှူလိုက်ရင်တော့ခုနကလေးမျိုးလုံးပါပြီးတော့လာမယ်ဒါအပိုင်းတည်းအဲ့တော့နောက်ဆက်တွဲလေးကတရားဒါနနိဗ္ဗာန
ตะยาบ่อยดิพะเหมี่ยวจิ้มปะบิ๊ดเตียะดิฮ้อบิ๊ดสร้อไหนบะอะหลุเด้บะอะหลุเด้ฮาลันตัมปะดานันตมะดานันสีนาติอะหลุดิอะลุเนมาไหนบะอะหลุเบ๊ดเตียะหลุเบ๊ดติไถ่นะอะจะซ้อมเเม่อะเมี้ยเมี้ยซ้อมบ่อดาจะอะเมี้ยซ้อมหลุเบ๊ดติยินเนาะเตียะบ่อยดิจิ้มปะบิ๊ดอะติญญะอะหลุเบ๊ดบิ๊ดอบะหลุเบ๊ดยะมะเล่ เอออะไรก็อับไปเดียถ้าเกิดเราสุดจบีตัวอะไรอับไปเนี่ยอับไปเนี่ยก็เด็กน่ะวิบังก์ต้องดันดอจีปกติก็จะน่ะลูกันจะเสร็จเลยอยู่นั่นสิจี้อ่ะตัวเราเก่าโน่ไอ้ยังต้องนำบัตรเดียตัวเลี้ยงสันตะกองก็จุ้ยเลยยิ่งบางก็จุ้ยยิ่งโน่ตัวเลี้ยงสันก็จุ้ยเลยไปเลยตัวเลี้ยงเดียส่วนโน่อัศเดียอาจจะไปบัตรเดีย ตระกูลนู้นเดี๋ยวพอเราลุยไปแล้วพอเราเปลี่ยนจบไปมาแล้วเดี๋ยวพอลุยเตียบุเปลี่ยนไปเรื่อยๆมาอาศัยเดียบวัดเดียจบไปเลยแต่ตั้งแต่สั่งแต่ก็รู้สิว่าเอ็มมาเวดูบารู้จุ้ยดากาโดอะไรเท่ามาเท่าเนี่ยองบ้านเราเลยสระเวดจุ้ยดากากูตัวยังเอาจุ้ยดาละเวว่าเอาจุ้ยดาละดีเวจีตอนนี้ดูแลมายังมันละมาก็มีจุ้ยดาละ เอ๋ยยังมันละมาเว้นจุ้ยเด็ดพี่ลูกอะไรก็รอตั้งแต่สั่งก็จุ้ยอาศัยเดียวจุ้ยไปเลยลูกมันก็เนี่ยองตู่ทากันอ๋อแล้วมันงานนี่เด็ดพี่นี่เด็ดตั้งแต่สั่งเลยจุ้ยเดียวยาวโตอาศัยเดียวเปล่าเด็ดอะไรก็นับบัตรเด็ดนับบัตรนี่ก็ตีละพี่นี่เด็ดลูกเด็ดฮัลโหลตีละพี่เด็ดลูกเด็กก็จุ้ยเลยเนาะ ไอ้ลูกตีลาบเยอะเด็ดลูกเรียกว่าจุ้ยละยินเนาะอาซาดเดาเนี่ยเปล่าจุ้ยป่ะอาซาดเดาเนี่ยตีลาบเยอะเด็ดลูกดูตีลาลูกบ่ไก่เด็กขาดตัวแล้วตีลาบเยอะเด็ดยังฮะบ่เลยเหรอยังฮะเนาะยังฮะไม่ตีลาบเยอะนี่เด็ดตัวน้องน้อยจีจันเล่าชีวิตเด็กพาเศร้าเลยตั้งเลย